ହ୍ୟାଲୋ। ହ୍ୟାଲୋ। ଆରେ, ଶିବ କେ ଦେ। ଆରେ, ମା କେ ଦେ। ହ୍ୟାଲୋ, ମା କେ ଦେ ବେ। ହ୍ୟାଲୋ। ଦେ ବେ, ମା କେ ଦେ। ହ୍ୟାଲୋ। ମା କେ ଦେ ବେ। ହ୍ୟାଲୋ। ମା କେ ଦେ ବେ। ହ୍ୟାଲୋ। ଏ ଶିବ, ବାହା ହେବୁ? फिर से लगाता है, रुक जा, वीडियो कॉल में बात कर। Hello, hello, hello. ଏବେ ଦାଦା ପାଗଲ ହେଇଯିବ, ଭିଡିଓ ବନଉଛି। ହ୍ୟାଲୋ। ମା କେ ଦେ, ମା କେ ଦେ। ଏ ମଟି, ସାଇଡ, ମଟି, ମଟି, ସାଇଡ। ଠିକ ଅଛି। ମା କେ ଦେ ବେ। ଏ ମା, ମା, ଏ ମା, ବା କେ ଦେ ତ। ଏଟା ବଡ଼ ମା। ଦେ ତ। ପାଗଲ, ଦାଦା ପାଗଲ ହେଇଯାଇଛି। परेशान कर दिया। ହଁ, ହ୍ୟାଲୋ। ଛୋଟୁ କେ ଦେ ତ ଟିକେ, ଛୋଟୁ କେ ଦେ, ଛୋଟୁ କେ। ଦେ, ଛୋଟୁ, ଶିବ କେ ଦେ, ଶିବ କେ ଦେ। ଏବେ ପାଗଲ ହେଇଯାଇଛି ଦାଦା। ଆରେ ରେ। ଦେ ବେ। କାଣା ଖାଇଲ? ମାଛ୍? ଏ ମା କେ ଫୋନ କରିଥିଲ? ହେଲା। ବତକ। ହେଲା, ନିମ୍ବୁ ଆତି। ए देखिए बतख। ହଁ, କାଁ କରୁଛ ବେ ସବୁ? ହେଲା, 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 ଓଭର ଆକ୍ଟିଂ ବନ୍ଦ କର, ବୁଝିଲୁ? ଓଭର ଆକ୍ଟିଂ କରୁଛେ ଖାଲି। ହଁ, ହଁ। ଏଇ पागल है, पागल है, लड़की पागल है। ଖାଇଲ? ଖାଇଲ କି ଗୋ? କାଣା ଖାଇଲ? ହେଁ? ମାଉସୀ କେ ଦେ ବେ। ଶିବ କେ ଦେ, ଶିବ କେ ଦେ, ଶିବ କେ ଦେ। ଶିବ କେ ଦେ, ଟିକେ ଦେ, ଶିବ କେ ଦେ। ଏ ପାଗଲ ହେଇଯାଇଛି ବେଲେ, ତୁମେ କାଟ ଚୁପଚାପ। ଶିବ କେ ଦେ। ନାଇଁ, ଶିବ କେ ଦେ, ଶିବ କେ ଦେ ଟିକେ। ଦେ, ଏବେ ଶିବ କେ ଦେ। ଏବେ ମୋଟି, ଶିବ କେ ଦେ। ଦେ, ଶିବ କେ ଦେ ତ, ଶିବ କେ ଦେ, ଶିବ କେ ଦେ। ଶିବ କେ ଦେ, ଶିବ କେ। ଶିବ କେ ଦେ ଗୋ ମା, ଶିବ କେ ଦେ, ଶିବ କେ। ଶିବ କେ ଦେ, ନାଇଁ କହୁଛି ବେ। ସେ ତା ଜାନିଛେ ନା ଶିବ ବାହା ହେବା କହିକିନା। ଶିବ କେ ବାହା କେ ମା, ଏ ମା ହେନେ ଯାଇଥିଲି ନା ଗୋ, ଶିବ ଲାଗି ଟୁକେଲ ଦେଖିଛେ, ପାଞ୍ଚଟା କେତେ ଦେଖିଛେ। ପାଞ୍ଚଟା ଟୁକେଲ ଦେଖିଛେ ଶିବର ଲାଗି। ହେଥିଲାଗି ତ ଫୋନଟା ନାଇଁ ଧରବାର୍ କହୁଛି। ଆଚ୍ଛା, ଆଚ୍ଛା, ଶୁଇ ପଡ଼। ଖାଇଲ ସବୁ? ହଁ, ଅଧା ଖାଉଛୁ, ଅଧା ନି। ଛୋଟୁ ତ ପେଟେ ଖାଇକରି ଆଇଛି ଶିକାର ଭାତ ବଳେ, କହୁଛି ଯେ ମତେ ଭୋକ ନାଇଁ ଲାଗବାର। କାର ଘରେ ଖାଇଲା ଶିକାର? ଆଚ୍ଛା। ଓ ଆଚ୍ଛା, ପାର୍ଟି ଯାଇଥିଲା? ହଁ ତ, ମୁରୁଖ ଖାଇଛେ, ମୁଇଁ ତ ଚାର୍ ଥର କେତେ, ତିନ୍ ଥର କେତେ ଖାଇଲି। ହଇ, ତାର ପେଟ ପୁରିଛି କାଏଁ ହେଲେ ନାଇଁ ଖାଇବି ବୋଲଛି, ହେଲେ ଭାତ ଟିକେ ବାଢୁଛି କାଏଁ? ହଁ, ହଁ, ଠିକ୍ ଅଛେ, ଠିକ୍ ଅଛେ, ରଖୁଛେ ମୁଇଁ। ହଉ, ଠିକ୍ ଅଛେ। କାଲକେ ଆସମି କାଏଁ ବୋଲ? ଏ ରଖ, ରଖ। ଏଟାକେ ଦେଖ, ଏଟାକେ ଦେଖିଲେ ମୋର ସ୍କ୍ରିନ୍ ଗାର୍ଡ ଖରାପ ହେଇଯିବା। ରଖ, ରଖ, ରଖ। ए, तू काला कैसे हो गया रे लड़की? କାଲା ରେ, କାଲା, ଲେମ୍ବୁ କାଲା ରେ। ଏବେ ରଖ, ବହୁତ ନାଟକ କରଲୁ। ରଖ, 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 ରଖ। ମୋର ବ୍ୟାଟେରୀ ସରୁଛେ। ଏ ଦେ, ମତେ ଟିକେ ଦେ। ତୋର ହେଇଗଲା। तो आज गाइस, तो आपको कैसा लगा, कमेंट करके बताना। ଠିକ୍ ଅଛି ନା? लॉन्ग डिस्टेंस वाला फैमिली से बात कैसे करते हैं, मस्ती मजाक। Thank you.